ກັບເຂົ້າທ່ຽງມື້ນີ້ພີ່ນ້ອງ ນີ້ ຕົ້ມປາເພ້ຍເນາະ ນີ້ກັບລາບປາເພ້ຍ ມີທັງສຸກ ມີທັງດິບເນາະ. ມາເດີພີ່ນ້ອງ ແຊບໆເນາະ ປາຂອງຫາກິນຍາກເດ້ປາເພ້ຍ. ສະບາຍດີ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຕອນທ່ຽງພີ່ນ້ອງ ມາເດີ ກິນເຂົ້າ. ໃສ່ ປາດບໍ່? ປາດອອກນຳແລ້ວ ເບິ່ງ ປາດ. ທຳເພິ່ນຢາກອັນໝາກມ່ວງ. ເຮົາບໍ່ໄດ້ກິນເປືອກມັນເດ້. ໄປ ອັນບ່າວໂຊດານະພີ່ນ້ອງ ເມືອແລ້ວ. ໂອ້ ບ່າວໂຊດາຊວນກິນເຂົ້າກໍບໍ່ກິນ ເມືອແລ້ວ. ໄວລຸ້ນເຂົາບໍ່ຄ່ອຍກິນເຂົ້າດອກ ບອກວ່າກິນເຂົ້າ ກິນເຂົ້າກ່ອນຈັ່ງເມືອ ເມືອເລີຍ ບໍ່ຢາກເນາະ. ກິນໄມ່ຈ່ອຍເຂົ້າ ກິນຜັກມ່ວງນີ້. ເອົາແຫ້ນ ຍັງບໍ່ຮູ້ພີ່ນ້ອງວ່າຊິຕົກກ້າມື້ໃດເນາະ ແຕ່ວ່າໄຖຫຸດໄວ້ ຕຽມໄວ້ ບັດຮອດມື້ມັນຈັ່ງບໍ່ຍາກເດ້. ຮອດມື້ມັນກະໄຖໂລດນະ ຕົກໂລດ ເຮົາກໍບໍ່ຍາກ. ແຊບ ຍາມນີ້ໝາກມ່ວງຫຼາຍ ຍາມໝາກມ່ວງສຸກ. ເອົາບ່ວງພໍກັນຢູ່ບໍ່? ຜັກແກ້ມກັບຜັກກະໂດນພີ່ນ້ອງ ກັບຜັກອີ່ຫຍັງເກາະນີ້ເຂົາເອີ້ນ ຜັກກອກ ກອກນ້ຳເນາະ ຜັກກອກເອງ. ເຮີງໆ ຊິໄດ້ກິນຈ້ຳປາເພ້ຍ ລາບປາເພ້ຍ ແຊບສຸດແລ້ວພີ່ນ້ອງ. ແຍກພາ ອັນນີ້ທີມໄວລຸ້ນ ທີມຜູ້ເຖົ້າຢູ່ເທິງພີ່ນ້ອງ. ໄຖແລ້ວ ພໍດີເດັກໆມາຊ່ອຍ ໄຖຢູ່ເທິງສີ່ໄຮ່ ແລ້ວລະ ມີແຕ່ຖ້າມື້ຕົກກ້າບາດນີ້. ຕົກກ້າແລ້ວພຸ້ນລະພີ່ນ້ອງ ຈັ່ງໄຖຫຸດນາເບິດສູ່ໄຮ່. ນາຊິມອນເພິ່ນໃສ່ຍັງເຫິງຢູ່ພີ່ນ້ອງ ນ້ຳໜອງເຂົາເຈົ້າບໍ່ມີເດ້. ຄັນຕົກກ້າໄວ້ເພິ່ນຢ້ານຝົນບໍ່ຕົກ ເພາະວ່າບໍ່ມີນ້ຳ ເຂົ້າຕາຍຍາກອີກ. ເມື່ອຍຢູ່ບໍ່? ເມື່ອຍຢູ່. ເມື່ອຍຢູ່. ຫື? ກໍເມື່ອຍຢູ່ ແຕ່ບໍ່ເມື່ອຍປານໃດ. ເມື່ອຍຢູ່ເພິ່ນ. ລຸງໂທລະສັບໃຜ? ເດັກໆມາຊ່ອຍຈັ່ງແລ້ວຄາບເຊົ້ານີ້ພີ່ນ້ອງ ທຳໄມຍັງບໍ່ແລ້ວເນາະ. ບໍ່ ໄຖຜູ້ດຽວບໍ່ແລ້ວດອກຄາບເຊົ້າ. ເອົາສຸກເຕັມ. ກິນເຂົ້າຈ້ະ ກິນຈັກມົວ. ນບໍ່? ແລ້ວຈັ່ງຈ່ອຍ ພີ່ນ້ອງເບິ່ງກິນເຂົ້າ ມ່ວງສຸກ. ກິນຫຼາຍນະຄຳ ກໍບໍ່ມີແຮງໄປຊ່ອຍຜູ້ສາວໄຖນາ. ພີ່ມອນ ແລະ ຄຳໄຊວ່າ ໂພດ ຄຳໄຊບໍ່ມອນ ເຄີຍວ່າໄດ້ແລ້ວບໍ່ ອັນ ເຄີຍໄຖນານະ. ເບິ່ງຄັກເລີຍ ພອນໄຊຊິໄດ້ເມຍກ່ອນນະ ພີ່ມອນ ພີ່ມອນຍັງບໍ່ຈັກຫຍັງ. ຖ້າເບິ່ງວ່າຝົນຊິຕົກບໍ່ພີ່ນ້ອງ ເມກຄຶ້ມຝົນມາອີກແລ້ວ ເຫັນບໍ່ທາງນັ້ນ ວານກໍຂວບນີ້ແລ້ວ ຟ້າຮ້ອງຟ້າແຕກ ແຕ່ວ່າບໍ່ຕົກ. ບໍ່ໄດ້ຖ້າລຸ້ນຫຍັງດອກ ຢ້ານແຕ່ຝົນຕົກນັ້ນແຫຼະ ຢ້ານເຂົາມາເອົາໝູຍາກ ຢ້ານໄດ້ເລື່ອນ. ເຂົາບອກວ່າມື້ແລງຊ່ວງບ່າຍເຂົາຊິມາເອົາ. ລໍລຸ້ນນຳບອຍເດີພີ່ນ້ອງ ກໍລໍບ່າຍໂມງຊິມາ. ຊື້ຫົວອາຫານສອງເທື່ອລະ. ຊ່ວງນີ້ໝູຫຼາຍ ເຂົາບໍ່ອຶດບ່ອນຊື້. ຍາມຖືກຊ່ວງໝູອຶດ ໝູອຶດນະ ໂອ້ຍ ລົດຈັ່ງຊິຕຳກັນພຸ້ນພີ່ນ້ອງ. ໝູບໍ່ເຕັມລົດກໍມາເອົາ ຄັນວ່າຍາມໝູອຶດນະ ຍາມໝູຫຼາຍນະ ໝູບໍ່ເຕັມລົດບໍ່ມາ ກົດລາຄາເຮົາ. ອີ່ມແລ້ວ ມອນຄືອີ່ມໄວແທ້ ແນບມ່ວງເຮົາ ປາດເອົາກິນເລີຍນະ ປາດກິນ. ມີຜູ້ສາວແລ້ວບໍ່ ຂວັນໃຈ? ຮະ? ມີຜູ້ສາວແລ້ວ? ຂວັນໃຈນະ ຂວັນໃຈນະ ເຈີຜູ້ສາວ. FC ວ່າ ຢ່າພາໃຫ້ເຂົາເອົາເມຍເດີພີ່ນ້ອງ ເພິ່ນວ່າ ໄວ້ເບິ່ງເຫິງໆ ຈັກຊິວ່າຈັ່ງໃດພີ່ນ້ອງ ບໍ່ກໍຫ້າມເຂົາບໍ່ໄດ້ດອກ ຂະໜາດເຈົ້າຂອງກໍຄືກັນ ຄັນຄົນເຮົາຄວາມຍາມມັນຢາກໄດ້ແລ້ວ ຫຍັງເວົ້າຫຍັງກໍບໍ່ຟັງດອກພີ່ນ້ອງ. ຄົນໃນຢາກອອກ ຄົນນອກຢາກເຂົ້າ. ເປັນຜູ້ສາວກໍຊິນັ່ງເຂີນຢູ່ເນາະ. ເບິດແລ້ວສູ ເກືອບເບິດຫັ້ນນະ ເກືອບເບິດ ເຫຼືອແຕ່ນ້ຳຕົ້ມ. ເນື້ອຕົ້ມປາ. ອັນນີ້ຖ້ວຍນັ້ນສຸກຫຼືດິບ? ສຸກ ອັນນີ້ ມັນບໍ່ເປັນດິບ. ສຸກ ດິບນະເບິດນະ ຊິມອນ ພອນໄຊເຂົາມັກກິນດິບ. ພວກປອບ ສະຫວັດດີທ່ານຜູ້ຊົມ ເຂົາໄດ້ກິນດິບມາແຕ່ນ້ອຍ ພວກເນື້ອດິບ ປາດິບ ເຂົາມັກກິນດິບ ຂອງດິບໆ ເຂົາກິນ ແຕ່ບ່າວໝີນີ້ເກີດມາບໍ່ເຄີຍກິນດິບ ເພາະວ່າພໍ່ແມ່ນະເຂົາຊິຫ້າມວ່າບໍ່ໃຫ້ກິນດິບ ຄັນອັນໃດເມນູດິບກໍຄືໃຫ້ເອົາໄປຂົ້ວໃຫ້ມັນສຸກ ພໍໃຫຍ່ມາກໍເລີຍບໍ່ໄດ້ຫ້າມດອກ ພໍໃຫຍ່ມາກໍຢາກໃຫ້ກິນ ແຕ່ວ່າມັນເຄີຍກິນມາແຕ່ນ້ອຍແລ້ວກໍເລີຍບໍ່ກິນດິບ. ດິບນີ້ຄັນເຄີຍກິນແລ້ວກິນເລີຍໄດ໋. ໂອ້ຍ ບາງຄົນນະ າຍຸແຄ່ໜ້ອຍກວ່າທຳອີກ ຍັງກິນດິບ. ຄັນເຄີຍກິນແລ້ວກໍຕິດເລີຍໄດ໋. ແຕ່ວ່າເຮົາບໍ່ເຄີຍກິນ ແລ້ວບາດນີ້ມາກິນແລ້ວມັນລ້ຽນ. ມັນເປັນອີ່ຫຍັງເນາະ. ຖ້າແຕ່ຕົກກ້າຢ່າງດຽວບາດນີ້. ຢູ່ທາງພຸ້ນເຂົາຕົກຫຼາຍເຈົ້າຫຼາຍ. ນ້ຳມັນ ຢູ່ນັ້ນກໍຕົກແລ້ວ. ເຮືອນນີ້ເຮືອນຕົກແລ້ວບໍ່? ທະເລີນກໍຕົກຮຽບຮ້ອຍພີ່ນ້ອງ ສາມໄຮ່ບໍ່. ມືດຝົນມືດຫວາ? ຟ້າຕົກເດີ ເຂົາມາເອົາໝູແລ້ວຊະກ່ອນ. ສະຫຼຸບວ່າຊິມາມື້ໃດ? ບ່າຍ. ມື້ນີ້? ບ່າຍໂມງ ບ່າຍກຸບເຂົາຊິມາເອົາ ເຂົາວ່າ. ເຂົາຍັງລົງໄປເອົາຢູ່ບ້ານນາໜອງຜື. ຊິຂາຍໝູພີ່ນ້ອງ ເພາະໝູມັນກໍຮອດ 5 ເດືອນແລ້ວ ເກີດກ່ອນອັນນ້ອງອາລິດສອງມື້ສາມມື້. ແມ່ນ. ນ້ອງອາລິດກໍຄົບ 5 ເດືອນແລ້ວ 5 ເດືອນກວ່າ. ໝູຫຼາຍຍາມນີ້ແຫຼະ ເຂົາບໍ່ອຶດບ່ອນຊື້ຫັ້ນເດ້. ເຂົາກໍເອົາບ່ອນນັ້ນບ່ອນນີ້ ເຂົາບໍ່ນັ້ນມາເອົານຳເຮົາເທື່ອ. ດຽວນີ້ສ່ວນໃຫຍ່ເຂົາກໍນິຍົມອັນເຮັດຟາມໝູຫຼາຍ. ບ້ານເຮົາບ້ານໆເດ້. ນ້ອຍປານກໍຫຼາຍເຈົ້າ. ແຕ່ວ່າຄັນລ້ຽງໜ້ອຍແຮ່ງຂາຍຍາກ ເຂົາບໍ່ຢາກມາເອົາ ມັນໜ້ອຍ ບໍ່ພໍລົດ. ເອົາກໍເຂົາກົດ ລາຄາ ຕ້ອງລ້ຽງຫຼາຍໆ ຄືເຂົາເຈົ້າຜູ້ຟາມໃຫຍ່ລ້ຽງເປັນຮ້ອຍ ເຂົາເຈົ້າຂາຍແທບຊຸເດືອນ ເດືອນສອງເດືອນຂາຍ ເພາະເຂົາລ້ຽງເປັນລຸ້ນໆ. ໝູພະຍາດກໍເຂົາກົດລາຄາເຂົາຈັ່ງມາ. ໃນກະເປົາຫັ້ນແຫຼະ ມາ ມາກິນເຂົ້າ. ກິນຢູ່ຄູ່ຄາບບັກຫູ. ມືດຝົນມາແລ້ວ ບໍ່ຮູ້ວ່າມັນຊິຕົກບໍ່ມື້ນີ້ ແຕ່ມື້ວານນີ້ເຂດນາໂມງໄປພໍຕົກ. ເອົາ ນາໂມງຕົກບໍ່? ຕົກແຮງມື້ວານນີ້. ບ້ານເຮົາກໍຄືບໍ່ເຫັນຕົກເນາະ. ຈັກ ຄຶ້ມໆຊື່ໆ ມືດຊື່ໆ. ໂອ້ ນາໂມງຕົກແຮງເນາະ ເຮົາວ່າຢູ່ມັນຕົກຢູ່ໃສ. ກັບທາງສະຫວັນແຮ່ງຕົກເບິດມື້ເບິດຄືນ. ທາງນັ້ນກໍຕົກດີຂະໜາດເນາະ. ຕົກຕັ້ງແຕ່ມື້ວານ ມື້ຄືນກໍຕົກເບິດຄືນ. ມີແຕ່ບ້ານເຮົານີ້ແຫຼະພີ່ນ້ອງ ມັນກາຍ ປີນີ້ຈ້ຳກໍຝົນນັ້ນກໍຕົກມາສອງຮອບ ມີມື້ນັ້ນແຫຼະທີ່ມັນຕົກແຮງ. ມີມື້ດຽວ ຕົກເບິດມື້. ມັນມີແຕ່ໝາກກາຍໝາກອ້ອມໄປແມ. ສາວລອຍເມືອແລ້ວພີ່ນ້ອງ ເພິ່ນອອກມາເກືອໝູ. ຖ້າເຂົາຕົວະຜູ້ໜຶ່ງ ພໍ່ຄ້າຜູ້ໜຶ່ງ ເຮົາຊື້ຫົວອາຫານເພີ່ມ ຖ້າໂທໄປບໍ່ຮັບເລີຍ ແລ້ວ ເຈົ້າໃດ ເຈົ້າທີ່ມາເບິ່ງພຸ້ນນະ? ບໍ່ ເຈົ້າທີ່ມາເບິ່ງຕອນບ່າຍ ມີອີກເຈົ້າໜຶ່ງນະຕົວະ ແຕ່ໂທຫາກໍບໍ່ຮັບເລີຍ ບໍ່ຕິດຕໍ່ບໍ່ໄດ້ເລີຍເທົ່າຊຸມື້ນີ້ ສົງໄສບໍ່ອຶດໝູເອົາ. ບໍ່ ຂາຍແຕ່ເດືອນນະ ຂາຍເຈົ້າເກົ່າບໍ່ ຫຼືວ່າປ່ຽນເຈົ້າ ຫຼືວ່າແລ້ວແຕ່? ແລ້ວແຕ່ ໃຜໃຫ້ລາຄາສູງກໍຂາຍໃຫ້. ເພາະວ່າແຕ່ລະເຈົ້າມັນກໍໃຫ້ລາຄາບໍ່ຄືກັນ. ແມ່ນ. ແຕ່ລະເຈົ້າກໍໃຫ້ລາຄາບໍ່ຄືກັນເດ້. ຂາຍລອບນີ້ກໍຖ້າອັນໄດ້ລູກມັນບໍ່ ຫຼືວ່າຊິໄປຊື້ມາລ້ຽງ? ບໍ່ໄດ້ຊື້ແລ້ວ ຖ້າຄຸນ ເພາະວ່າຖ້າຊື້ ເພາະວ່າໝູມັນເປັນລາຄາເບິດຫຼາຍໝື່ນອີກ. ໂຕລະ 2,100 ຕົວ. ຕ້ອງລໍເອົາໝູເຈົ້າຂອງ ຂຸນໝູເຈົ້າຂອງ. ຫຍັງຍາຍບຸນ? ຂົ້ວລະປາ. ພໍແລ້ວ ອີ່ມແລ້ວ ທຳໄງ ເອົາໄປກິນມື້ແລງ. ໄປຊື້ໝູເຂົາມານະ ມັນຫາຍາກ ໝູນ້ອຍ ແຖມມັນບໍ່ຢາກໃຫຍ່. ຊື້ມາເອງ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ຖ້າລໍລຸ້ນພີ່ນ້ອງ ບ່າຍ ເຂົາວ່າຊິມາເບິ່ງ ເຂົາຊິມາເອົາ. ຄັນບໍ່ຕົວະ ດຽວເພາະວ່າໝູເຕັມ ເພາະວ່າເມືອແລ້ວ. ຄັນແບບນີ້ ໄປແລ້ວພີ່ນ້ອງ ສະບາຍດີ.